ສະຫວັດດີເຈົ້າ ມາກິນເຂົ້າດ້ວຍກັນ ກິນເຂົ້າແຮມແລ້ວເຈົ້າ. ວັນນີ້ເມນູຫົວແມ່ມືແດງເຈົ້າ ຊາຈີນເຈົ້າ ຊາຈີນ. ຂໍອະໄພຄົນທີ່ເພິ່ນບໍ່ກິນດິບດ້ວຍນະເຈົ້າ ບໍ່ກິນເນື້ອນະເຈົ້າ ແຕ່ທາງນີ້ມັກເຈົ້າ. ມາເລີຍເຈົ້າ ເຮົາມາຈັດກັນເລີຍ ເຂົ້າໜຽວອຸ່ນໆ ຮ້ອນໆ ແໜບຊາຈີນລຳໆ ດ້ວຍກັນນະເຈົ້າ. ວັນນີ້ຊາຈີນ ຊາແບບເໜືອນະເຈົ້າ ບໍ່ໃຈ້ກ້ອຍເນື້ອແບບອີສານນະເຈົ້າ. ເມນູນີ້ສັ່ງມາເຈົ້າ ບໍ່ໄດ້ທຳເອງ. ຮ້ານນີ້ກໍສັ່ງມາເປັນຮອບທີສາມເຈົ້າ ແຕ່ເພິ່ນຂາຍອາຫານອີສານຕົວນະເຈົ້າ ແຕ່ວ່າ ພິກລາບຮ້ານເພິ່ນນະ ເຄື່ອງເຖິງເຈົ້າ ລົດຊາດຈັດຈ້ານ ຫອມເຄື່ອງເທດດີຂະໜາດ ແລ້ວກໍເຕັມໃຈທີ່ເພິ່ນໃສ່ເຄື່ອງໃນໃຫ້ເຍອະເຈົ້າ. ບາງຮ້ານນີ້ເຄື່ອງໃນບໍ່ມີເລີຍ ມີແຕ່ເນື້ອ ມັນກໍບໍ່ຄ່ອຍລຳເນາະເຈົ້າເນາະ. ຊອບແໜບເຄື່ອງໃນຕວຍ ແໜບຈີນຕວຍອີກນະເຈົ້າ. ແລ້ວກໍມີບະລິດໄມ້ຈາກທີ່ນ້າເພິ່ນສົ່ງມາໃຫ້ຈາກນະຄອນພະນົມ ຍັງເຫຼືອຢູ່ນະເຈົ້າ. ກິນກັບເກິ່ງຝັກ ປານໃດມັນຈະໝົດ. ນັ້ນລະເຈົ້າ ວັນນີ້ກໍໄດ້ເມນູເດັດມາ ເຮົາກໍບໍ່ລືມເຈົ້າ. ວັນນີ້ຊອຍເປັນບະລິດໄມ້ສົດເຈົ້າ ແຕ່ຊອຍແຈ່ນ້ຳປາໄວ້ ກໍລຳດີເນາະເຈົ້າເນາະ. ຂອງກິນລຳຢູ່ທີ່ຄົນມັກ ມັກໃຜມັກມັນ. ວັນນີ້ກໍມີຫອມແຂກກັບດ້ວຍເຈົ້າ ຜັກເພິ່ນກໍມາມີໜ້ອຍດຽວເຈົ້າ. ເຮົາກໍມີຜັກ ມີຫອມແດງ ມີຜັກກາດຂາວ ມີຜັກກາດຫີນ ມີຜັກຫອມປ້ອມ ຫອມແຂກ ແລ້ວກໍບະລິດໄມ້ແຈ່ນ້ຳປາເຈົ້າ. ວັນນີ້ລູກໂດດກໍບໍ່ຄ່ອຍໄດ້ກັບນະເຈົ້າ ເພາະໃນລາບນະເຈົ້າ ລົດຊາດມັນຈັດຈ້ານຢູ່ແລ້ວ. ວັນນີ້ພາກສຽງກໍຈະເປັນສຽງມີສະເໜ່ນິດໆນະເຈົ້າ ພາກໄປຫຼາຍຄລິບແລ້ວ ຄໍເລີ່ມແຫ້ງ ສົງໄສຕ້ອງໄປເຕີມນ້ຳເຢັນໆອີກເນາະ ສາໆອີກແນ່. ວັນນີ້ກໍພາກສຽງລົງໄປຫ້າຄລິບແລ້ວເຈົ້າ ຄລິບນີ້ເປັນຄລິບທີຫົກ ສຽງມັນກໍຈະແຫບໆແຫ້ງໆເນາະ. ລາບຈີນ ຊາຈີນນີ້ກັບບະລິດໄມ້ມັນຕຶງເປິງກັນດີຂະໜາດເນາະເຈົ້າເນາະ. ໃຜເປັນຄົນຄິດຄົນສ້າງຂຶ້ນມາ ວ່າຂອງກິນນີ້ມັນເຂົ້າກັນອີກນະເຈົ້າ. ໂອ້ຍ ຜັກກາດຫີນກໍເປິງດີຂະໜາດ ກິ່ນນີ້ຕັ້ງຂຶ້ນດັງງາດໆເລີຍເຈົ້າ ວາຊາບິເມືອງໄທ. ຕອນນີ້ຄິດຢາກແຫມໜຶ່ງເມນູເຈົ້າ ແຕ່ບໍ່ຮູ້ຈະມີໂອກາດເຍາະບໍ່ໃດ. ຢາກກິນແກງໜໍ່ໄມ້ສົ້ມເຈົ້າ ຢາກກິນແກງໜໍ່ໄມ້ສົ້ມໃສ່ປາດຸກແບບແກງເອງນະເຈົ້າ. ແຕ່ຕິດບັນຫາທີ່ວ່າເຮົາຢູ່ຄອນໂດ ແລະກິ່ນມັນແຮງເຈົ້າ ກິ່ນມັນຕິດນານນະເຈົ້າ ກວ່າມັນຈະຫາຍ ກວ່າຄົນເຖົ້າເພິ່ນຈົ່ມເຈົ້າ. ແຕ່ຢາກກິນເຈົ້າ ເພາະຊື້ມານີ້ລົດຊາດມັນບໍ່ໄດ້ດັ່ງໃຈເຮົານະ ມັນຕ້ອງທຳເອງ. ໜໍ່ໄມ້ກໍມີລະເຈົ້າ ແມ່ເພິ່ນສົ່ງມາໃຫ້ ແຕ່ວ່າຍັງບໍ່ມີໂອກາດໄດ້ທຳເຈົ້າ. ຈະກິນແຕ່ລະທີກໍມີອຸປະສັກ ແລະກໍເກງໃຈຂ້າງຫ້ອງດ້ວຍເຈົ້າ ເພາະສ່ວນມາກໃນຄອນໂດເປັນຄົນຕ່າງຊາດເຈົ້າ 90% ເປັນຄົນຕ່າງຊາດ 10% ນີ້ກໍຈະເປັນມາດາມຄົນໄທ. ເພາະສະນັ້ນ ເວລາທຳກັບເຂົ້ານີ້ ໂອ້ຍ ເລື່ອງກິນເລື່ອງຫຍັງກໍບໍ່ຄ່ອຍສະດວກເນາະເຈົ້າເນາະ. ເພາະສະນັ້ນເຖິງຕ້ອງຊື້ກິນເຈົ້າ. ແລ້ວກະບາງທີເຮົາກໍຢາກກິນຝີມືຕົວເອງນີ້ນະເຈົ້າ ແບບປຸງລົດແບບຕາມໃຈຕົວເອງນີ້ນະ ກໍຍັງບໍ່ມີໂອກາດໄດ້ທຳເຈົ້າ ຢາກກິນຢູ່. ວັນນີ້ກໍກິນຊາຈີນໄປກ່ອນເນາະ ຫົວແມ່ມືກໍເລີ່ມແດງແລ້ວເຈົ້າ ລຳດີຂະໜາດ. ມາເຈົ້າ ມາກິນຊາຈີນລຳໆດ້ວຍກັນ.